ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་མཁས་དབང་ལྷན་རྒྱས། ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་ཙ་པིག་བསྡུས་པ་རིག་ཞུ་ཡིན་ཇུ། ཐོ་རེ་ཧོར་ཟླ་བ་4པ། ས་ག་ཟླ་བའི་ཚེས་པ་7་གཟའ་ཟླ་བ། སྤྱི་ཟླ་ཇུན་ནི་ཏ་རིག་2། སྤྱི་ལོ་2025། ཐོ་རེ་སྐར་མ་སྐག་འདུག་ཇུ། འཕྲོད་པོ་ཆུ་གཉིས་འཕྲད་འདུག། ཆུ་གཉིས་འཕྲད་པ་བདུད་རྩི་སྦྱོར། བདུད་རྩི་སྦྱོར་བ་ཚེ་སྟོབས་འཕེལ་ཟེར་རེ་དེ་ནས་ཐོ་རེ་འཕྲོད་མ་རྒྱལ་ལ་ཡིན་ནོག་ཇུ། ཡང་ཐོ་རེ་རྟེན་འབྲེལ་རེག་པ་འདུག། ཉི་མ་ཤིང་སྟག། ཉིན་སྤར་ཁམ་འདུག་ཇུ། ཉིན་སྨེ་བཞི་ལྗང་འདུག་ཇུ། ཡང་ཐོ་རེ་བདུན་གསུམ་བག་མའི་གནམ་སྒོ་སྐྱོད་པ། བག་མ་གཏོང་ལེན་བྱེད་པ་འཛེམ་དགོས་ཤེས་ཡིན་ནོག། ཡང་ཐོ་རེ་བག་མའི་གནམ་སྒོ་སྦས་ཡང་ཡོད་དེ་ནོག། དེ་ཕི་ཡ་ཁག་ཅན་ཅོས་སེ་འཛེམ་དགོས་ཤེས་ནོག། ཡང་ཐོ་རེ་མེ་ལྷ་མེད་ད་ནོག་ལེ། ཀླུ་ཐེབས་འང་མི་རུག་ཇུ། དར་ལྕོག་སྤར་མཁན་ཡོད་ན་ཐོ་རེ། དེ་ནས་ཐོ་རེ་སྔ་ཏོག་ཆུ་ཚོད་7ན་8དེ་བྱུང་ང་བདུད་རྩི་ཐུན་མཚམས་ནང་ཐུན་ནས་རྒྱལ་ལ་སྐྱོད་འདུག་ལེ། བདུད་རྩི་ཐུན་མཚམས་གཟའ་ཟླ་བ། དེ་ནས་ཆུ་ཚོད་7ན་8དེ་བྱུང་ང་ཡོད་དེ་ནོག། ཐོ་རེ་ཡང་གནམ་ཁར་ཁོར་ལུས་ཤེས་ཡང་ཚོད་ཡིན་ནོག། ཨི་ཀ་ཉེ་ཞ་གཟིགས་སེ་ཡིན་ནོག། ཆར་ལེ་ཆར་ཟེར་རེ། ང་དང་ཨི་ཁུ་ནུ་པི་ལོ་ཐོ། དེ་ནས་ཨི་ཀ་ང་ཏི་ལ་དྭགས་སི་རྩིས་སི་མཁས་དབང་ཐུབ་བསྟན་གཞན་ཕན་ནི་ལོ་ཐོ་གཉིས་ཀའི་ཀ་ཆར་སྟན་ན་མཛད་དེ་འདུག་ལེ། སྐྱོད་པ་ཐོ་རེ་གནམ་ཁར་ཁོར་ལུས་ཤེས་ཡིན་ནོག། ཡང་ཐོ་རེ་ང་དང་རྩིས་སི་ཧི་སབ་བ་དེ་ནས་ང་དང་ལ་དྭགས་སི་ལོ་ཐོ་ནང་ང་གསུངས་སེ་འདུག། ཐུབ་དབང་སྐུ་བལྟམས་པའི་དུས་ཆེན། དེ་ནས་ང་དང་རྩིས་སི་ལུགས་སི་ནང་ང་ང་དང་སངས་རྒྱས་ཤཱཀྱ་ཐུབ་པ་སྐུ་བལྟམས་པའི་དུས་ཆེན་ཟླ་བ་ས་ག་ཟླ་བའི་ཚེས་པ་7ལ་གསུངས་སེ་ཡོད་དེ་ནོག། ཨི་ང་དང་ལོ་ཐོའི་མགོའི་ཤ་དྲས་པའི་ཀང་ཨི་ཀ་གསུངས་སེ་ནོག། ཚེས་7ལ་ཐུབ་དབང་སྐུ་བལྟམས་པ་དང་། 15ར་རྫོགས་སངས་རྒྱས་པ་དང་མྱ་ངན་ལས་འདས་པའི་དུས་ཆེན་ལོ་ཡ་ལེ། དེ་ནས་རྩིས་སི་ལུགས་སི་ནང་ང་དང་འོ་ཟུག་གསུངས་སེ་ཡོད་དེ་ནོག། དེ་ནས་ང་དང་ཨི་ཁུ་ནུ་པི་ལོ་ཐོའི་ནང་གཟིགས་ས་མཛད། ཚེས་7ལ་ཐུབ་དབང་སྐུ་བལྟམས་པ་དང་། 15ལ་མངོན་པར་སངས་རྒྱས་པ་དང་མྱ་ངན་ལས་འདས་པའི་དུས་ཆེན་གསུངས་སེ་འདུག་ཡ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུས་སེན་ཇུ། ཞིབ་གསལ་ལི་ཕི་ཡ་རང་རང་ཡུལ་ལི་རྩིས་པ་དང་དབོན་པོ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།